ຢ່າມົວແຕ່ເພິ່ງໂຊກຊະຕາ, ຢ່າລືມວ່າທຸກສິ່ງທຸກຢ່າງເກີດຈາກເຮົາ. ເຮົາບໍ່ເຮັດກະບໍ່ໄດ້, ເຮົາບໍ່ສູ້ກະບໍ່ສຳເລັດ, ເຮົາບໍ່ອົດທົນກະແພ້ໄປສ່ຳນັ້ນຕົວະ. ຢ່າລືມວ່າທຸກສິ່ງທຸກຢ່າງທີ່ເຮົາຝັນເຮົາຫວັງ, ມັນຊິເກີດຂຶ້ນໄດ້ກະຢູ່ທີ່ໂຕເຮົາເຮັດເຮົາສ້າງ. ບາງຢ່າງພໍ່ແມ່ສ້າງຊ່ອຍເຮົາບໍ່ໄດ້ໄປຕະຫຼອດເດ້. ໃນມື້ທີ່ເພິ່ນເຖົ້າລົງຊຸມື້, ເຮົາເທົ່ານັ້ນຊິຕ້ອງເຮັດຕ້ອງສ້າງເປັນຄວາມຫວັງຄວາມຝັນຂອງບ້ານ. ຢ່າມົວແຕ່ລໍໃຫ້ຄົນອື່ນຍື່ນມືເຂົ້າມາຊ່ອຍ. ເຮົາຜິດເຮົາຕ້ອງແກ້ເອງ, ບໍ່ມີໃຜແລ່ນມາແກ້ຊ່ອຍເຮົາໄດ້ຕະຫຼອດ. ທຸກສິ່ງທຸກຢ່າງມັນຄືບົດຮຽນສອນໃຈ. ບົດຮຽນບາງບົດຮຽນມັນລາຄາແພງແສນແພງ, ກວ່າຊິຜ່ານ ກວ່າຊິເຂົ້າໃຈ, ບໍ່ຕາຍກະບຸນປານໃດແລ້ວ. ຫຼືຄົນເຮົາເອງທີ່ໂຫຍຫາຄວາມທຸກໃຫ້ກັບຊີວິດເຈົ້າຂອງ, ບາງເທື່ອກໍບໍ່ຈຳເປັນຕ້ອງໂທດນັ້ນໂທດນີ້, ໂທດດິນໂທດຟ້າ, ໂທດຄົນອື່ນວ່າເຮັດໃຫ້ເຈົ້າຂອງເປັນແບບນັ້ນເປັນແບບນີ້. ບາງເຫດການເຮົາເປັນຄົນເຮັດມັນຂຶ້ນມາ, ທຸກສິ່ງທຸກຢ່າງມັນເກີດຈາກການເຮັດ, ເຮັດດີໄດ້ດີ, ເຮັດຊົ່ວໄດ້ຊົ່ວ. ເຊື່ອວ່າຄວາມຝັນຄວາມຫວັງມັນຊິເກີດຂຶ້ນແທ້ໆ, ກໍຂຶ້ນຢູ່ກັບການລົງມືເຮັດ. ບໍ່ເຮັດກະບໍ່ໄດ້, ບໍ່ລົງມືກະບໍ່ຮອດຝັ່ງຝັນ. ນັ່ງຢູ່ຊື່ໆມັນບໍ່ມີວັນສຳເລັດດອກ. ຢາກໄດ້ຢາກມີກະຕ້ອງຂະຫຍັນເຮັດຂະຫຍັນສ້າງ. ບໍ່ເຮັດນາກະບໍ່ມີເຂົ້າກິນ, ບໍ່ອອກຫາປາຫາປູກະບໍ່ໄດ້ກິນ, ບໍ່ອອກເຮັດງານກະບໍ່ມີເງິນໃຊ້. ເຫັນບໍ່ວ່າຊີວິດຊິດີຫຼືບໍ່ດີຂຶ້ນຢູ່ກັບການເຮັດ.